መርሐባ በኩም ወደለ ዚበሌኩም ቃድረት ሰላመትነ ትብጸሐኩም። መተቅብለት ተለፍዝዮን ኤርትራ ወክድ ስቱድዮና ክል ሕድ ሰዓት 8 ጋብእ እላ። ናይ እለ ሰዓት አክባር ቀበት ዐድ ወካርጅ እንዴ ጸበጥነ ማጽአምኩም ህሌና። ካከመ አዩዱ በረስ አክባር ግነአስተብዴ። እት ሙዴርየት ዐዲ ቀይሕ እግል ሐረስቶት ለተህየበ ዝርእ ወጂብ ድንሽ ሸተላ። ዲብ መዲነት ባርንቱ ወራታት ዳፍዖት መሸርሻር ትርበት ልትሰርገል ክምሰል ለትሐበራ። እት ሙዴርየት ፎሮ ለልትረከብ መርከዝ ዓፍየት ሰልኬ ለልትሐመድ ካድም ሰርግል ህላ። ምን አክባር ካርጅ፣ ጄሽ ቻይና እት ሕሊል ጀዚረት ታይዋን መትላማድ ዐስከርየት አንበታ። አልጀዛይር ወፈረንሳ እት ኩሩም ለዐለ ተዓውን አምን እብ ድግማን እግል ለአንብት አተፈቀያ። ሕኩመት ሽዌደን 1.6 ቢልዮን ዶላር ለትዋገም ሰዳይት ዐስከርየት እግል ዩክሬን እግል ተሀብ ክምሰልቱ ሐበረት። አርእስ አክባር ታብዑ ጸናሕኩም። ዲብ ተፋሲል አክባር ግነትዐዴ። እት ሙዴርየት ዐዲ ቀይሕ እግል መሰል ሰኔት ላቶም ሐረስቶት ለተህየባ 269 ኩንታል ኤሌክትራ ለሰማ ዘርእ ወጂብ ድንሽ ሸተላ። ተቅሪር እግል ሀለ ግናቱ ምን ሓምድ አቡበከር ግንታብዑ። እት ሙዲርየት ዐዲ ቀይሕ እግለ መሰል ሰኔት ላቶም ሐረስቶት ለተህየበ 269 ኩንታል ኤሌክትራ ለትበህለ ዘርእ ወጂብ ድንሽ ሸተለ። ምኤምራይ ዐማር ሐምሌ ወፈዋኪህ አሰይድ መንግስትአብ አርአያ እተ ለሀበ ሐብሬ፣ እለ እት ክልኤ ውካን ለተህየበ ዘርእ እግል አትባዝሖቱ ውጡይ ላቱ እዳራት ደዋይሕ መንደፈራ፣ መዕለውየ፣ ተኾንዳ ወሐይነበ ለከድሞ ሐረስቶት ክምሰል ሸተለ እሸረ፣ ሐረስቶት ማርዒ ሰኔት እግል ሊደው እቱ ፋና። እት መርከዝ መዕለውየ ወተኾንዳ እግለ በርናምጅ ታብዕ ለሀለ አሰይድ ተዐገስ ተክሌ እብ ተረቱ፣ ለዘርእ ወጂብ ምን መታበዓት አስክ እት መኻዝን ወዕዳገ በጽሕ ዋጅብ መታበዓት ክም ገብእ እቱ ዲብ ለሐብር፣ አስባብ ናይላ ለለዐዴ ባልዒን እግል ልግበእ ለቀድር ብዕድ ሸትል እግል ኢለሀሌ ሐረስቶት ግርሆም እብ ነዳፈት እግል ልጽበጦ ትወሰ። ምን እዳረት ደዋይሕ መዕለውየ መሰል ሰኔት ላቱ ሐረስታይ ብርሃነ ካሕሳይ፣ ፈድል ለገአት እሎም ሳደይት እት ለሐምድ እብ ዕጹፋት እተይ ሰበት ሀይብ፣ እተዮም እንደ አዜደው ጠለብ ናይለ ድዋራት እግል ለአትምሞ ክም ሸቁ አከደ። ለበርናምጅ ሀደፉ እግል ልብጻሕ ዝያድ ጅህድ ወመታበዐት ክምሰል ወዱ ለሐበረ፣ ምን እዳረት ደዋይሕ መንደፈራ ሐረስታይ ዘርአይ ፈቀደ፣ ድለ ምኖም ትጠለብ እግል ለአትምሞ ዱሉያም ክምሰል ሀለው ሸርሐ። ውዛረት ሐርስ ምን ካርጅ ምነ አቴቱ ዘርእ ወጂብ ድንሽ፣ እት መክዘን ዐዲ ቀይሕ ምነ ተሐፈዘ 540 ኩንታል፣ 269 ኩንታል ሙዲርየት ዐዲ ቀይሕ፣ 138 ኩንታል ሙዲርየት ሰንዐፌ፣ 120 ኩንታል እቅሊም ምግብ፣ 13 ኩንታል ህዬ እግል መርከዝ ብሑስ ሐልሐሌ ክምሰል መቃርሐ ለትረከበት ሐብሬ ተአፍህም። ነሐምደከ ሓምድ አቡበከር። ዲብ ብዕድ ከበር ምን ንትዐዴ፣ እት መዲነት ባርንቱ ስካን እዳረት ደዋይሕ መኸተ ማይ ወትርበት እግሉ እግል ልትሓፈዝ ለአመመት ኬዋ ሰርግሎ ህለው። ለሐድ 500 ስካን ሳምን ክልኤ መደት እት ልትፈረሮ ሕሙድ ወራታት ሰርግሎ ክምሰል ህለው ለሐበረ ምኤምራይ ሕፍዘት ማይ ወትርበት አሰይድ ጠዓመ በየነ፣ አስክ ሐድ 5 ሄክታር አሽርዐት ወአክረት እት አራዲ ሐርስ ክምሰል ሸቀ ሸርሐ። ለኬዋ ክፈል ናይላ እት ደረጀት ምዴርየት ጽቡጥ ለሀላ ሕፍዘት ማይ ወትርበት ከምቱ እት ሸርሕ ህዬ፣ እት ብዕድ እዳራት ደዋይሕመ እብ ለትነዘመ ሸክል እግል ልተላሌ ከምቱ ወደሐ። መመቅረሐት ወመሻረከት ናይለ ኬዋ እብ ተረቶም ድዋራቶም እብ መሸርሻር ትርበት መደረት ሰበት ገብአት እቱ፣ ለኬዋ አህምየት ዛይደት ከምቱ እት ሸርሕ ለወራታት እግል ልትዐወት እብ መሰባል ከድሞ ክምሰል ህለው አከደው። እት ሙዴርየት ፈሮ ለልትረከብ መርከዝ ዓፍየት ሰልኬ፣ እት አድመኖት ዓፍየት ሙጅተማዕ እብ ዓመት ናይ እም ወጅነ ህዬ እብ ፍንቱይ ለልትሐመድ ካድም ልትሰርገል ክምሰል ህላ፣ መስኡል ለመርከዝ ዓፍየት ሴድናይ ነርስ እብራሂም አሕመድ ሸርሐ። ፈዛዐት ሙጅተማዕ እት ኩሉ መጃላት ዓፍየት እብ ዓመት እት ፍድኢት ወመራዕየት ቀደም ወግረ ወሊዳደት ህዬ እብ ፍንቱይ እግል ልትወቀል እብ ትሉሉይ አትፋዝዖት ክምሰል ገብአ፣ ከም ፍገሬቱ ህዬ ምን ወክድ እት ወክድ ዐቦት ስጅል ክምሰል ህለ ሐበረ። ከደማት ፍድኢት እት መርከዝ እተ ክምሰልሁመ እብ ሸክል ፊራሮ ለልትሐረኮ ክምሰል ልትሀየብ ለሸርሐ ሴድያይ ነርስ እብራሂም፣ መትመዳድ ፍድኢት ሰነት 2024 ምስለ ቀደሚሁ ለዐለ ሰነት ልትረአ ዲብ ህለ በ40 ምእታይት ክምሰል ዜደ አፍሀመ። እምበል እሊ፣ እት መአሰሰት ለልትፈረጀ ዐመሲ 26 ምእታይት መርመራ እብ ምራድ ኖስ HIV ናየ ወደው መዋጥኒን ቅያስ ህዬ ዝያድ 97% ልትወቀል እት ህላ፣ እት መአሰሳት ዓፍየት እት ለትቀባብለ መራዒት ለወዲ ዐመሲ ዕልበን ከም ነቅሰ ወደሐ። መስኡል እዳረት ደዋዬሕ ኮም ሀሌ አሰይድ ሱሌማን እብ ተረቱ፣ ዐፍወን፣ አሰይድ ዑመር ስሌማን እብ ተረቱ፣ ፈዛዐት ሸዐብ እግል ትትወቀል ወራታት ሰኒ ልሰርገል ሰበት ህለ፣ መትነፋዕ ሙጅተማዕ እት መአሰሳት ዓፍየት ዐቦት ሰጅል ከምሰል ህለ ዲብ ሸርሕ፣ ምስል ዐቦት ዕልብ መትነፍዐት እት መርከዝ ዓፍየት ለልትጠወር እቡ ቴለል እግል ልሸቅ ትፋና። መርከዝ ዓፍየት ሰልክ እዳረት ደዋዬሕ ገዲም ለሐዜን ወኮም ሀለ ከደማት መራዒት ቀደም ወግረ ሐርስ ውላደት ፍድኢት ወመርመረ ምራድ ኖስ ለሸምል ከደማት ለህይብ። እት ሙዴርየት ጸሮና እዳረት ደዋዬሕ ዖና ዐርጌና እብ መዓወነት ሸዐብ ወቅዋት ድፋዕ መድረሰት አወለይት ደረጀት ትትበኔ ህሌት። ለአርበዕ ፈስል ለሸምል መድረሰት ለዐለ መጋድዕ እግል ተርሄ ሸዐብ እበ አፍገረዩ ማል ትትበኔ ከምሰል ህሌት መስኡለት ለእዳረት ደዋዬሕ አሰይደ ራህወ ስዒድ ሐበረት። ደረሳ እት እዳረት ደዋዬሕ ዖና ዐርጌናይ ለልትመቃርሐ ዐዶታት ክንን ደምን ሐዲሽ ገርገራ ወጸሊም ቀላይ እት ዐሸሽ ደርሶ ከምሰል ዐለው እት ሸርሕ ህዬ እሊ ህዬ እግል ባልሖት ለምስዳር ከምሰል ነስአት ሸርሐት። ርኢስ ለጅነት ዐማር እብ ተረቱ፣ እት ብናእ ለመድረሰት ሰዳይት አንፋር ቅዋት ድፋዕ ከምሰል ኢትትፈንተ ምኖም እት ለሐብር፣ ለትከስሰ ጀሃት ሰዳይት ክናብ እግል ቲደ እግሎም ተሐሰበው። እብ ጀሀት ብዕደት እት ብና መዲነት ጸሮነ መአሰሳት ተጃረት ለገብአት መራቀበት ዕልብ መንፈዐቱ ለፈስደት በዳይዕ ከምሰል ጸበጠ ወኪል ኤሪና ሐበረ። እብ አሳስ ለሐብረ መስኡል ቃኑን ወንዛም ናይለ ሽብህ መዲነት አሰይድ ደበሳይ ስዩም ለእት ደካኪን ለልትረከብ በዳይዕ እት ቀደም ለትከስሶም ጀሃት ከምሰል ነድገ ተአመረ። እት ሙዴርየት ስነይ እዳረት ደዋዬሕ 13 እግል 81 ግዱዓት ዓይለት ማል ተህየባ። መስኡል እዳረት ደዋዬሕ እግል ኤሪና ተሀበየ ሐብሬ፣ ለሸባብ እበ ነስአወ መባደረት ለኬለለው 64 አልፍ ነቅፈ እግል ዓይላት ከምሰል ትመቃርሐ እት ሸርሕ እግለ ወደወ ሰዳይት ሐመዳ። መመቅርሐት ናይለ በርናምጅ እብ ተረቶም እሊ እግል እት ቀበት ዐድ ወካርጅ ለትረከብ ሸዐብ 13 ለነስአወ መባደረት ተአምርተ ናይላ እት ልትወረስ መጽእ ለህለ ዓዳት ከምሰል ተሐበረው። ምናት ለሳደው ጀሃት አሰይዳ ወልደስላሰ ገብረመስቀል ወአሰይድ እብራሂም መሐመድ ዐሊ፣ አሰይድ እብራሂም ሐሰን እብ ተረቶም እግለ ገብአት እግሎም ሰዳይት ሐምዴሆም ቀደመው። እብ ጀሀት ብዕደት እት ሙዴርየት ገሉጅ ፈዛዐት ደረሳ እንደ ዜደት ጀራይም ወአክጣአት እግል ልትከረዕ ለአመመት መሓደረት ተህየባ። ቃእድ መርከዝ ቦሊስ ናይለ ሙዴርየት ተለንተ ተስፈ-ልደት ወልደሚካኤል እተ ሀበያ ልእከት፣ ፈሀም ሙጅተማዕ እት ቃኑን ለዘይድ በርናምጅ እንዴ ዳለ ዶር እት መዳፍዐት ጀራይም ወአክጣአት እግል ልዚድ ልሸቀሉ ከምሰል ህለ አፍሀማ። ሐቆለ መትዓደይቴ በአክባር ካርጅ እግል ነቅብለኩም። ነርሕብ ብኩም እብ ድግማን ዲብ አክባር ካርጅ ግንትዓዴ። ዴሽ ቻይና ዮም 1 አብሪል እት ሕሊል ጀዚረት ታይዋን ዋስዕ ናይ ዐስተር አርድ ወበሐር መትላማድ ዐስከርየት ከም አንበተ ተአመረ። እሊ አስክ ሚዶል ከም ልተላሌ ለኢደላ መትላማድ ሸፍ ዲብ ቻይና ወእት ፍንጌሁ ለዐለ መቅረሕ እግል ለአክድ ለአመመ ከምሰልቱ ውዛረት ድፋዕ ቻይና ሕብርት ህሌት። ለመትላማድ ጀዚረት ታይዋን እግል ፈንተዮት ንየት እግል ላቦም ጀሃት ተሕዚር ድቁብ ለልሓልፍ ከምቱ ውዛረት ድፋዕ ቻይና እብ ተውሳክ ወደሐት። በዐል ልሳን ናይለ ጀዚረት እተ ሀበዩ ሸርሕ፣ ጀዚረት ታይዋን እግል ትትፈንቴ ለትነስአት ለገብአት ምን ገብእ መስዳር እሰላም ወመስኩበት ናይለ መንጠቀት ተእሲር ዐባይ እግል ለሀለ እግሉ ከምሰል ቀድር ሕቡራም ህለው። መትአታይ አሜሪካ እት መንጠቀት እብ ድቁብ ለትሰቅቅ ቻይና፣ እት ከሊጅ ጀዚረት ታይዋን ወግብለታይ በሐር ቻይና መትላማድ ዐስከርየት እብ ትሉሉይ ከምሰል ትወዴ ተቃሪር ለሐብሮ። ቻይና አትሐዝዮት ምን ገብአ ጀዚረት ታይዋን እብ ቅወታ እግል ትራቅቡ ለምስዳር ከምሰል ትነስእ ህዬ ተሐዝር ጻንሐት ህሌት። ርኢስ አልጀዛኢር ዐብዱልመጂድ ታቡን ወርኢስ ፈረንሳ ኢማኑዌል ማክሮን እት ፍንጌሆም እት ኩሩም ለዐለ ተዓውን አምን እብ ድግማን ከምሰል ለአነብት አተፈቀው። ክልኢቶም ለሜርሐት እትሊ እትፋቅ እሊ ለትበጽሐው እት ዮም 31 ማርስ እብ ተለፎን እተ ወደዉ ህድግ ቱ። ርኢስ አልጀዛኢር እብ ተውሳክ እጅትማዒ እታ ትነድእ ቱ ለለሸርሕ ክልኢቶም ለሜርሐት እት ፍንጌ ድወሎም ክሉቅ ለሀለ ፍንጌር ዲፕሎማስየት እበ ከስስ ህድግ ከምሰል ወደውመ ህይ ሕቡር ህላ። ዕላቀት አልጀዛኢር ወፈረንሳ ምን ደዓም እት ሀጎገት መጽእ ከምሰል ጻንሐት ህዬ ለልሸረሕ ቱ። ናይ ደንጎበ ኸበር፣ ሕኩመት ሽዌደን ሐተ ኑቅጠት 6 ቢልዮን ዶላር ለትዋገም ሰዳይት ዐስከርየት እግል ዩክሬን ከምሰል ትነድእ አትአመረት። ወዚር ድፋዕ ሽዌደን እታ ሀበዩ ሸርሕ ሰሕፊ፣ እለ ሰዳይት ሐዳስ ንየት ዴሽ ዩክሬን እግል ትትወጀድ ከምሰልሁመ ሸፍ እግል ልብጠር እተ ገብእ ጅሁድ መጦር ዩክሬን እግል ልትደቀብ ለአመመ ከም ቱ ወደሐ። እብ አሳስለ ሸርሕ ዝያድ ሰር ምን እሊ ሰዳይት ሐዲስ እት አላት ዐስከርየት፣ አምን ወሰናዐት ድፋዕ አውሮባ ከምሰል ልዛበው ህዬ እሙር ህላ። እለ ሰዳይት ሐዳስ ሽወደን ቀደም እላ ወሱክ ዩክሬን ምና ነድአት ሰዳይት ለዐቤት ከምተ ተቃሪር ለሐብሮ። ሰነት 2024 ነፈር ኔቶ ላገብአት ሽወደን እግል ዩክሬን እብ ዓመት 7.9 ቢልዮን ዶላር ለልትዋገም ሰዳይት ዐስከርየት ዋድየት ከምሰል ዐለትመ ህዬ ለልትዘከር ቱ። ለዐድ እስክ ዩክሬን ለተህይበ ሰዳይት ዐስከርየት ዝያድ እግል ተአተላልየ ከምሰልቱመ ሕቡራም ህለው። ሰዳይት ዐስከርየት ምውዳቅ ጸሓይ እግል ሸፍ ዩክሬን ዝያድ ለአክዩ ከምሰል ህላመ ህዬ እሙር ህላ። አርእስ አክባር እንዴ ደገምነ እግል ንሳረሕ ምንኩም። እት ምዴርየት ዐዲ ቀይሕ እግል ሐረስቶት ለተሀየበ ዝርእ ወጂብ ድንሽ ሸተላ። ዲብ መዲነት ባርንቱ ወራታት መሻዕታር ትርበት ልሰርገል ከምሰል ህለ ተሐበረ። እት ሙዴርየት ፈሮ ለልትረከብ መርከዝ ዓፍየት ሰልከ ለትሐመድ ካድም ሰርግል ህላ። ጄሽ ቻይና እት ሕሊል ጀዚረት ታይዋን መትላማድ ዐስከርየት አንበታ። አልጀዛይር ወፈረንሳ እት ክሩም ለዐለ ተዓውን አምን እብ ድግማን እግል ለአንብቱ ከምሰልቱ አተፈቀው። ወሕኩመት ሽዌደን 1.6 ቢልዮን ዶላር ለትዋገም ሰዳይት ዐስከርየት እግል ዩክሬን ከም ተህይብ አትአመረት። እግል ዮም ለትዳለ አክባር ቀበት ዐድ ወካርጅ ዲብ እለ ታምም ህላ፣ ወእብ ጀህቼ እግል እሳረሕ ምንኩም ቱ። ምስል ለተሌ በርናምጃትነ ሐድግኩም።